ຂາຍດິບຂາຍດີ ມີກຳລັງໃຈເຮັດຮຶດຮຶດຮຶດ ພີ່ນ້ອງ. ແດດກໍບໍ່ໄດ້ຫວັ່ນຈ້າ ໄປແບກເຄືອກ້ວຍມາຕັ້ງແຕ່ສວນເພິ່ນ. 10 ບາດ. ລົງທຶນຕາກແດດ ຜ່າແດດ ໄປແບກເອົາເຄືອກ້ວຍມາ ພີ່ນ້ອງ. ໜ້າແດດໜ້າດຳ. ສະບາຍດີອີກຮອບຈ້າ ສະບາຍດີຮອບບ່າຍໆ ແກ່ໆ ແລ້ວຈ້າ ພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນາງບອຍຄືເກົ່າຄືເດີມຈ້າ. ເພາະວ່າມັນຄ່ຳແລ້ວ ຊິໄປທອດຫຼາຍກວ່ານີ້. ກຳລັງໃຈເຕັມຮ້ອຍຈ້າ ພີ່ນ້ອງ. ມີພີ່ນ້ອງເໝົາອັນກ້ວຍສາບເພິ່ນຜ່ານທາງເຈຊີບໍ? ເອີ ເຈຈຽບຮຶດໆໆໆ ເລີຍ ພີ່ນ້ອງ. ນີ້ ນີ້ແຫຼະ ຄົນເຮົາຖ້າເຮັດຫຍັງແລ້ວມີກຳລັງໃຈນະ ມີແຮງບັນດານໃຈ ມີຄົນສະໜັບສະໜູນນະ ເຮັດຫຍັງມັນກໍບໍ່ເມື່ອຍ ເພິ່ນວ່ານະ. ແມ່ນຄ່ະ ກໍຈະໃຊ້ສະມາທິຢູ່. ໃຊ້ສະມາທິເອົາ. ດຽວອັນ ທອດອີກສອງຫວີນ້ອຍ. ອັນທີ່ໄວ້ທອດມື້ອື່ນ ໃຫ້ເພິ່ນເຮັດຖ້າປ້າບົວໄປ ພີ່ນ້ອງ ເພາະວ່າ ຈະທອດແຄ່ນີ້ກ່ອນ. ເພາະວ່າປ້າບົວມີລູກຄ້າຢູ່ ເພິ່ນມາກິນກ໋ວຍຕຽວສອງຄົນແລ້ວ. ໂອ້ຍ ວັນນີ້ລູກຄ້າຜົມກໍມີ ລູກຄ້າກ້ວຍກໍມາ. ໂອ້ຍ ຕາຍແລ້ວ. ເພິ່ນກິນໃນໂຕະເສັດແລ້ວ ເພິ່ນກໍຊິສັ່ງໃຫ້ປ້າບົວເຮັດໃສ່ຖົງກັບບ້ານພ້ອມ ພີ່ນ້ອງ. ແຊ່ນ້ຳໝາກນາວເກືອເບິດແລ້ວວ່າ. ລຽບຮ້ອຍຈາກລູກຄ້າ ປ້າບົວຈັ່ງຊິມາຊ່ອຍເຈຈຽບຈ້າ ພີ່ນ້ອງ. ອັນດຽວຮ່ວມດ້ວຍຊ່ວຍກັນ. ອັນນີ້ແລ້ວກໍແຊ່ນ້ຳໝາກນາວໄວ້ກ່ອນ. ໂອເຄຈ້າ ຂອບຄຸນນະຄະ. ທອດອີກແລ້ວຄ່ະ ເໝົາເດີຄ່ະ ເໝົາເດີ ໃຜຊິເໝົາ ມີຫຼາຍຄ່ະ. ເອົາໃຫ້ອັນເຈຈຽບໄດ້ອັນພາຍອັນພວງກ້ວຍທອດແຈກ. ໂອ້ຍ ຄືຊິຢາກມີໂມເມັນນັ້ນເດ້ເນາະ. ມາເໝົາແມ່ຍາຍສອນນັ້ນເລີຍ. ແມ່ຍາຍສອນຊິຍ່າງເລາະໃຫ້ເດັກນ້ອຍໄຫ້ເບິດບ້ານ. ເດັກນ້ອຍນະໄຫ້ຊວດໆ ແມ່ຍາຍສອນໄປທາງໃດ ເຈົ້າກໍຈະໃສ່ນົມໄປຕິບັດນີ້ ແຕ່ງເລີດໆໄປ. ບໍ່ໃສ່ບໍ່ໄດ້ແລ້ວ ເຮີ້ຍ ເປັນແມ່ໃຫຍ່ເນາະ ກໍຕ້ອງນົມຍາຕະຊະ. ເອົາ ເດັກນ້ອຍນະຢ້ານນົມຍາຂາ. ຢ້ານນົມຍາ. ກໍຊິຫາອັນເງິນເຮັດນົມກ່ອນ ມັນຊິໄດ້ຕຶງໆ ມັນຊິໄດ້ບໍ່ໄດ້ຍານເນາະ ເດັກນ້ອຍຊິບໍ່ໄດ້ຢ້ານເນາະ. ກໍເຮັດນົມ ສົມມຸດເຮັດຫາເຮັດກ່ອນ. ເອີ ເຮັດຮ້ານອັບປີຊາລອນໃຫ້ມັນເສັດກ່ອນເຖາະ ຊື້ສີມາທາບ້ານໃໝ່ໃຫ້ມັນໄດ້ຊະກ່ອນເຖາະເນາະ ພີ່ນ້ອງ ຈັ່ງຄ່ອຍເຮັດນົມເນາະ. ໂອ້ຍ ຈະພາໄປເຮັດກ່ອນ ເຮັດໃຫ້ບ້ານມັນແລ້ວກໍຕົກ ກໍຫ້ອງໜຶ່ງ. ໃຊ່ ເຮັດຮ້ານເສີມສວຍ ໃຜຊິໄປເຮັດລັກລີ້ຢູ່ຫຼັງບ້ານ ມັນກໍຕ້ອງຢູ່ໜ້າບ້ານ. ແຕ່ວ່າມັນບໍ່ທັນມີເງິນເຮັດ ເຂົ້າໃຈຢູ່ວ່າເຮັດໜ້າບ້ານ ເປັນມີເງິນ ເປັນເຮັດໄປເຫິງແລ້ວ ເປັນເຮັດທຸລະກິດ. ຈະໄປສຽບປະຕູໄວ້ທາງນີ້ ທາງເຂົ້າ ຕົງນີ້ເປັນກະຈົກ. ໃຫ້ເຂົາເຈົ້າເຂົ້າທາງນີ້ ມັນຈັ່ງຝຸ່ນບໍ່ລຸມເຂົ້າໄປແຮງປານໃດເນາະ ພີ່ນ້ອງ. ແລ້ວກໍຈະຕັ້ງແວ່ຢູ່ທາງນີ້ ທາງນັ້ນກໍໃສ່ເສຍງຊາ. ໂອ້ຍ ฉัນຄິດໄວ້ ນ້ຳປູນ ອັນນັ້ນ ປອກແລ້ວບໍ່ ຈັ່ງໃສ່ປູນໃສ່ນະ? ບໍ່ໃສ່ ບໍ່ໃສ່ ບໍ່ໃສ່ແລ້ວແມ່ນບໍ່? ສີບໍ່ງາມບໍ່? ສີບໍ່ງາມ ຢູ່ມັນໃຫ້ຫຼາຍຂັ້ນຕອນໂພດ ໃສ່ແຕ່ແຊ່ນີ້ແຫຼະພໍ. ມັນກໍງາມຢູ່ແລ້ວ ມັນກໍແຊບຢູ່ເດ້ ແຊບພີ່ນ້ອງ ເຈຈຽບເຮັດແຊບກວ່າອັນທີ່ເຂົາເອົາມາຂາຍປ້າບົວອີກ. ເພາະວ່າເຂົາເຈົ້າເຮັດມາຂາຍໃຫ້ປ້າບົວເອົານຳເຂົາເຈົ້າ ແຕ່ລະເທື່ອນັ້ນເຂົາເຈົ້າປະຢັດໃຫ້ເນາະ ປະຢັດນ້ຳຕານອີ່ຫຍັງຫັ້ນເດ້. ຄືບໍ່ໄດ້ໃສ່ຫຼາຍ ສະເປັກແຕ່ວ່າລາດໃຫ້ມັນທົ່ວ ເຂົາເຈົ້າລາດບໍ່ທົ່ວກັນ. ບໍ່ ເຂົາເຈົ້າເຮັດແບບ ກິນແບບເບິດຖົງກໍຊິພໍນ້ຳຕານດອກ ຈັກຊິ້ນສອງຊິ້ນແຄ່ນັ້ນເອງແຫຼະ. ນັ້ນແຫຼະ ເຂົາບໍ່ໃສ່ມັນບໍ່ທົ່ວ ຊິປະຢັດຫຍັງກະດອກກະເດນ ໃສ່ໜ້ອຍດຽວນ້ຳຕານນະ ແລ້ວພໍຂີ້ມື້ວານນີ້ກະ ກ້ວຍຫວີນີ້ 50 ບາດ ຈັກເຄືອ? ເອີ ສີ່ເຄືອ ເຄືອນີ້ຈັກຫວີ? ສີ່ຫວີ ໄປນຳກັນລອງຊ່ອງ ສີ່ເຄືອພຸ້ນນະ ສີ່ຫວີ ສີ່ຫວີ ຕົກຫວີລະ 10 ກວ່າບາດ. ນີ້ ໜຶ່ງ ສອງ ສາມ ສີ່ ເຈັດ ຈັກໜ່ວຍ ຫ້າ ຫົກ ເຈັດ ແປດ ເກົ້າ 10 ວານฉัນທອດ 20 ໜ່ວຍ. ເອົາແລ້ວ ສອງ ສີ່ ຫົກ ແປດ 10 12 14 ມື້ນີ້ 24 ໜ່ວຍ 24 ເອົ້າ ເຈົ້າ ມື້ວານໄດ້ 15 ແມ່ນບໍ່? 24 ກໍຕ້ອງໄດ້ ໜ້າຍັງບໍ່ຮອດ 20 ຖົງອີກຄືເກົ່າເດ້ນີ້ນະ. ໃຫ້ຮອດແມ່ນບໍ່? ເອີ ໂອເຄ ເພາະວ່າໜ່ວຍມັນໃຫຍ່ກວ່າເກົ່າ. ໂອ້ຍ ແຫຼະ. ແມ່ນ ເອື້ອຍນະຊື້ຕຽມໄວ້ແລ້ວໃດ໋ ແນວໂຕແນະນຳນະ. ມາເດີ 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 ອັນນັ້ນແຫຼະ ແກະກ້ວຍຊ່ອຍ. ອັນໃດ? ອັນວິດ ເອີ ສອງແຜງ. ໂອ້ຍ ເອົາໄປໃສ່ໂລດ ຕອນມັນເປັນດອກນີ້. ມັນບໍ່ທັນເປັນນະເດ້ທ່າ. ໂອ້ ມັນເປັນກໍຄືມັນກິນໃຫ້ກະຄັກແລ້ວ. ນີ້ໆ ເອື້ອຍຊິໃສ່ຕົ້ນນີ້. ຕາຍ ໝາກມ່ວງກະຊໍນີ້. ເອີ ໂອ້ຍ ຫ້າຫວີນີ້ຫວ່າ. ເອົາໃສ່ໃຫ້ມັນດົກເຮີ້ຍ. ອັນ ຄືເກົ່າລູກ ຖ້ວຍລະສາມ ຖ້ວຍລະສາມ. ເປັນ 60 ມາຈັ່ງຊິແວະ. ໂອເຄ ໂດຍ. ມັນຈະຖືກຢາງກ້ວຍ. ດຽວຜູ້ຍົກ. ມັນຈະເອົາມາໄປລ້າງເລັບນະ. ຈັກຖົງຊິໄດ້ຕຽມໄວ້? ສອງ ຜູ້ລະຖົງກໍອີ່ມລະ. ໂອເຄ ໂອເຄ ອັນຄືເກົ່າບໍ ຜູ້ລະເສັ້ນໝີ່ເສັ້ນເຝີ? ຂ້ອຍກໍເອົາເສັ້ນເລັກເດີ ເສັ້ນເລັກລະຂ້ອຍນະ ເສັ້ນຄືເກົ່າ. ຊື້ເມືອຝາກຜົວ ແຕ່ວ່າແຕ່ເກົ່າກໍໄດ້. ໂອເຄ ລູກຄ້າ ລູກຄ້າທີ່ແສນດີ. ເຄື່ອງໄວ້ໆ ປີກ່ອນນະ ປີນີ້ເປັນແນວໃດ? ແມ່ນຢູ່ເຮືອນເຈົ້າໂຕອັນຖົມນະ ປູກເຄື່ອງນີ້ກໍຖືກເຂົ້າປີກ່ອນ. ແມ່ນ ບໍ່ແມ່ນບໍ? ບໍ່ນະ ຂ້ອຍພາແຕ່ຄົບກັນກັບມັນ ແຕ່ຊິຕາຍປາກັນ ຫົວຫງອກຫົວໂກນ ບໍ່ເຫັນມາປູກອີ່ຫຍັງນະ. ວ່າ ຄັກໆ ເວົ້າຫຼິ້ນຊື່ໆ. ນີ້ແຫຼະ ເພື່ອ ໂອ້ຍ ມັນຂ້ອຍຢູ່ລຸ່ມທາງຕົງຂ້າມ. ແລ້ວມັນເປັນແນວໃດນະ? ຮະ? ມັນເປັນແນວໃດຈັ່ງວ່າຢາກ ອັນໃດ? ປູກເຄື່ອງ. ໂອ້ຍ ຄັກນີ້ແຫຼະ ແລ້ວກໍເຮັດອີ່ຫຍັງນີ້? ຫຶ? ລ້ຽງໝູແດ່ ລ້ຽງຂີ້ນາຍແດ່ ແລ້ວກໍ ເອີ ໄປໄດ້ຂີ້ນາຍນະ ຂີ້ນາຍກຳລັງໂຈນ ກຳລັງ ເອົາແມງຊອນໄປລ້ຽງແດ່. ແມງຊອນລ້ຽງງ່າຍຢູ່. ຂີ້ນາຍອັນ ໂອ້ຍ ງ່າຍກະດອກຂອງຂ້ອຍນີ້. ເຈົ້າລ້ຽງແມງຊອນບໍ່? ໂອ້ຍ ຂາຍດິບຂາຍດີ ບໍ່ໄດ້ພໍກັນແມງຊອນນັ້ນ. ເຂົາລ້ຽງແນວໃດຫວາ? ຫວ່ານເອົານ້ຳລົງໄຮ່ນາ ແລ້ວກໍຫວ່ານເຂົ້າໄວ້ ມາຫຸ້ມໂລດ ແມງຊອນນະມາເອງ. ໂອ້ຍ ຂ້ອຍບໍ່ຄືບໍ່ມີປະສົບການແທ້ເນາະ. ໂອ້ຍ ເຮັດເດີ ເຮັດເດີ. ໂອ້ຍ ແມງຂີ້ນາຍກໍພໍແຮງແລ້ວນະ. ມາເບິ່ງກ່ອນ ບໍ່ ເວົ້າອີ່ຫຼີມັກຢູ່. ຂ້ອຍເບິ່ງກ່ອນຈັກມື້ ຂ້ອຍຈະຊິມາເບິ່ງ. ຂ້ອຍມີຟາມແມງຊອນເດີ. ເອີ ເຈົ້າກໍປ່ອຍນ້ຳລົງໄຮ່ນາ ມັນກໍມາເອງ. ເອົານ້ຳມັນຊິຮອດເມືອນະ ຊິງ່າຍ ໄຖປີ້ນໄວ້ ມັນກໍຊິມາ ແຕ່ວ່າ ໄຖປີ້ນເຟືອງໄວ້. ໄຖແນວໃດຊະ? ມັນກໍຊິຍາກ. ເອົາຕູ້ໄປຕັ້ງປອກ ແລ້ວກໍເປີດ MP3 ສຽງແມງຊອນ ເກັບນຳກໍບໍ່ຫວາດບໍ່ໄຫວ. ເອີ ໂອ້ຍ ຢ່າບອກສູດແລ້ວນະ ລາວຊິລວຍ. ເອົາ ຫາກວ່າສົນໃຈເນາະ. ບໍ່ແລ້ວ ໄວ້ ໄວ້ ວ່າຢູ່ຕິລູກ ຊິລວຍນະ. ອີຫຍັງກໍເຮັດ ອີຫຍັງກໍເຮັດ ບໍ່ລວຍບາດນີ້ ຊິລວຍບາດໃດ? ເຮັດກໍເກັບຫ້າເກັບສິບ ຖົງເກົ່າຫົວເຂົ້າທາງນີ້ກໍທະລຸທາງນີ້ໄດ້ຢູ່. ເອີ ອັນນີ້ຂີ້ນາຍເດ້ ອັນມັນໃຫຍ່ນະ ເຮົາຊິໄປຊື້ເອົາຢູ່ເດີ. ເຮົາຢາກຢູ່. ໂອ້ ເຂົ້າກັນ ເຂົ້າກັນ ຜູ້ໜຶ່ງຟາມແມງຊອນ ຜູ້ໜຶ່ງຟາມແມງຂີ້ນາຍ. ໂອ້ ລອງເບິ່ງກ່ອນ ອັນນີ້ກໍກຳລັງເລີ່ມ. ແມງຊອນບໍ່ໄດ້ຫາຫຍັງລ້ຽງໃດ. ມັນກິນເອງຂອງມັນ. ເວີຍ ໂຕໃຫຍ່ໂຕອ້ວນ. ໂອ້ຍ ຄັນວ່າແນວນັ້ນຂ້ອຍແຮງປວດ. ເອີ ໂອ້ຍ ປ່ອຍນ້ຳລົງໄຮ່ນາມັນມາເອງດອກ. ເຈົ້າກໍປູກຜັກໄວ້ຈັກສີ່ຫ້າໜ່າ. ກະຄືຄວາມໝາຍວ່າໃຫ້ມັນຊຸ່ມນີ້ເດ. ບໍ່ຊຸ່ມຊື່ໆກໍບໍ່ມາ ນອກຈາກຊິມີນາເຂົ້າ ເພິ່ນຊິໄດ້ກິນ. ກໍເປີດສຽງເອົາເນາະ. ນ້ຳແບບນັ້ນເນາະ ນ້ຳຂາຍບົກເນາະ ໃຊ້ມືຈັກໂລ ອາດຈະແມ່ນ. ໂອ້ ມື້ຄືນນີ້ໄດ້ເຄິ່ງຖັງດຳໜຶ່ງ. ມ່ວນ ໂອ້ ບໍ່ໄດ້ຍາກ. ບໍ່ ລຸງມາຊາ ລຸງມາຊາ. ບໍ່ໄດ້ຍາກ ບໍ່ໄດ໋ ຂ້ອຍບໍ່ໄດ້ຖ່າຍຄລິບຖ່າຍເຄິບໄດ໋ ເວລາຂ້ອຍເກັບແມງຊອນ. ໄປ ໄປ ຈັກໜ້ອຍ ຈັກໜ້ອຍຊິບໍ່ລວຍເດ້. ຟ້າວເຮັດເດີ ຟ້າວເຮັດເດີ ຟາມແມງຊອນນັ້ນເດີ. ບໍ່ມີເວລາ ເພິ່ນວ່າ. ພັດຊິລືມອັນຟາມແມງຂີ້ນາຍເດ້ຫັ້ນນະເນາະ. ບໍ່ລືມດອກ ຂີ້ນາຍນັ້ນອັນນັ້ນຢູ່. ມັກຢູ່ ມັນບໍ່ລືມດອກເອື້ອຍ ໃຈມັກນະ. ແມງຂີ້ນາຍເຮົາພັດໄດ້ລ້ຽງແມ່ນແຕ່ວ່າ ແນ່ ອັນນີ້ ໂອ້ ຢ່າງຫຼາຍ. ບໍ່ ດູແລບໍ່ກຸ້ມ. ແມງຊອນນີ້ບໍ່ໄດ້ສົນໃຈເພິ່ນເດີ ມີແຕ່ເອົານ້ຳໄວ້ໃຫ້ມັນຊຸ່ມຢ່າງດຽວເທົ່ານັ້ນ. ໂອ້ຍ ງ່າຍ. ມັກບໍ່ລຳເລື່ອງບໍ? ອັນວ່າອັນຂຶ້ນເຮືອນໃຫ້ແກ້ວນະມ່ວນຢູ່ບໍ? ແຈ້ງບໍ່? ແຈ້ງກອງປອງ. ຂັ້ນຕອນກ້ວຍສາບເຈ້ຈຽບ. ອັນບ້ານນາພວກ ອັນທຸກຄົນວ່າ ປອກໄປ ມາລຳເລື່ອງຢູ່ເດ້. ເຮັດຈັ່ງອັນ ແກະແລ້ວກໍໄປກຶ້ງໃຫ້ມັນອັນ ເອີຍ ບໍ່ແກະໂລດບໍ່ ດຽວນີ້ນະ ຊ່ຳຂ້ອຍວ່າງນີ້ ຊິແກະຊ່ອຍນີ້. ມາພີ່ນ້ອງ ແລ້ວແກະກ້ວຍຊ່ອຍເຈ້ຈຽບກ່ອນ ເພາະວ່າລູກຄ້າເພິ່ນກໍຍັງໄປທາງໃໝ່ເດ້ ເພິ່ນມາເພິ່ນຈັ່ງຊິແວະເອົາ. ພໍດີກັບປ້າບົວຊ່ອຍເຈ້ຈຽບແລ້ວ ບໍ່ຈັກເນາະ. ມາພີ່ນ້ອງມາ ຊ່ອຍເຈ້ຈຽບໃຫ້ມັນເສັດກ່ອນ. ກໍນາງຊິວ່ານາງບໍ່ມັກແອວ. ບໍ່ມັກແອວມັນບໍ? ເອີ ຊ່ອຍເຈ້ຈຽບປອກກ້ວຍກ່ອນ. ແອວມັນເຮັດຟຶ້ງໆຢູ່ເປັນບໍ? ອໍ. ພັດງາມອັນໜຶ່ງ ພັດບໍ່ງາມອັນໜຶ່ງບໍ? ຖ້າມັນເປັນລະບຽບນັ້ນມັນເອົາແລ້ວ ມັນບໍ່ລຽບ. ເອົາແອວບໍ່ລຽບ. ອຸ້ຍ ຕຽມໄວ້ທຸກຢ່າງເລີຍ ສະອຶກສະອຶດນຳ. ປ້າບົວກໍຍັງຕຽມ ຄັນມັນຊິທັນ ຕຽມຜັກໄວ້ຊ່ອຍງານເພິ່ນຈ້ະ. ອໍ ຕຽມຜັກໄວ້ຊ່ອຍງານເຈຊີນະ ປ້າບົວນະ ຊິບໍ່ຂາຍນະ ຄັນມັນຊິ ເປັນມາ. ອ້າວ ຕາຍແລ້ວ ເວົ້າປຶບມາປັບພີ່ນ້ອງ. ອໍ ນາງບໍ່ຢາກໄດ້ອັນນີ້. ໂອ້ຍ ກຳລັງເວົ້າເຖິງ ເທົ່າໃດເດີເອື້ອຍ ຊຸດແຕ່ງງານນະ ເອື້ອຍ. ທາງນີ້ລະຊິຕີກັນຍ້ອນຊຸດແຕ່ງງານແລ້ວນີ້ນັ້ນ. ອ້າວ ຜູ້ໜຶ່ງມັກ ໂຢ້ ຜູ້ໜຶ່ງມັກແນວໜຶ່ງເນາະ. ໃຜມັກແນວໃດວ່ານະ. ພີ່ນ້ອງ ຊິຕີກັນນັ້ນ ກັນກ່ອນເຈຊີລະຈ້ະ. ບໍ່ແມ່ນຂອງມັນແມ່. ມັນບໍ່ມີເງິນໄປປ່ຽນໄດ໋ ມັນບໍ່ໄດ້ເຊົ່າໄດ໋ ມັນຊື້ໄດ໋. ມາແຕ່ເລື່ອງຊຸດແຕ່ງງານຫວາ ຊຸດເຈົ້າບ່າວເດ້ສະໂຫຍ. ມືດແທ້ນະ. ບໍ່ ມືດຄືລືກະຢ່າມັນຫັ້ນນະ. ຊຸດເຈົ້າບ່າວເດ້. ເປີດ ເຈົ້າບ່າວໃສ່ແນວໃດກໍໃສ່. ເຈົ້າບ່າວນະ ເຈົ້າບ່າວນະມີລາຄາສາຍດ່ຽວຄ່ະ. ເອົາ ສາຍດ່ຽວ ເຈົ້າບ່າວຍັງບໍ່ເປີດ. ແຕ່ງເປັນເພື່ອນເມຍບໍ? ປະຊັນກັນເລີຍຄ່ະ ສີກໍສີເຖີ ວ່າໃຜສວຍກວ່າກັນບໍ? ອ້າວ ເຈ້ຈຽບຈັດໃຫ້ບໍເຈົ້າບ່າວນະ? ເອີ ນາສາວຈັດໃຫ້ນະຄ່ະ ເຈົ້າສາວກໍຊິດໃສ່ ເພື່ອນເຈົ້າສາວກໍມີຢູ່. ໂອ້ຍ ດູໜ້າ ມຶງກໍໃສ່ເສື້ອສີຊິວໄປນັ້ນເດ້. ບໍ່ ເອົາສີຂາວຊະ ຈ້າພີ່ນ້ອງ. ໂອ້ຍ ສີຂາວ ສີຂາວແຮງບໍ່ມີແລ້ວ ກໍບໍ່ໄດ້ໄປ. ທາງນີ້ນັ້ນພາກັນເຫັນ. ໂອ້ຍ ນີ້ເດ້ຊະ ສີຂາວກໍໄດ້ ຢ່າໄປກະຢ່າຊະ ເປືອງ. ບໍ່ມີເງິນ ບໍ່ມີເງິນຊື້ຊຸດອີກແລ້ວບໍ? ສີຂາວຊະ ເປືອງເບິດຄູ່ອັນຄູ່ແນວ. ຄົບອໍເດີຫຼືຍັງນີ້ນະ? ຍັງ ຍັງບໍ່ຄົບອໍເດີ ບໍ່ຈ່າຍເງິນເດີຈ້າ. ສັ່ງເທົ່າໃດ ສັ່ງເທົ່າໃດ? ໂອ້ຍ 500 ໄປແບກມາຕັ້ງແຕ່ອັນຕາກແດດກໍບໍ່ໄດ້ວັນຢູ່ເມື່ອກີ້ນີ້. ເອີ ຫາແລ່ນຫາຊື້ກ້ວຍ ຊິວ່າເອົາບໍ່? ຕັ້ງ 500 ພຸ້ນ ກໍໄດ້ 23 ຖົງ. ຍັງເທົ່າໃດ? ຍັງ 27 ຍັງ 27 ຖົງ ເດີ. ເອີ ເຂົາເອົາແຕ່ໂຕຂາວໆ ບໍ່ແລ້ວ ຄືຄວາມໝາຍວ່າເອົາໂຕແຈ້ງຫັ້ນແຫຼະ FC ເອົາກໍບໍ່ເອົາໄດ້ໂຕດຳ ໂຕດຳໄປແຖມ. ເພິ່ນບໍ່ໄດ້ມີໂຕດຳຈັກອັນ ຢ່າມາເວົ້າໂຕດຳເດີ. ໄປບົວ ມີເງິນ ໂອ້ຍ ຢູ່ສວນກະພຸ້ນຈົນເມື່ອຍ ໄປເຮັດກໍໄດ້ວ່າໄປລັກເອົາ ລັກເອົາ ບໍ່ໄດ້ໄປຊື້ຕັ້ງ 50 ບາດພຸ້ນເດີ. ເຂົາບອກວ່າເຮັດຄອນເທັນໄປຫາລັກນີ້ແຖວໃກ້ໆນີ້ ດີນະ ຕົ້ງເລີຍ. ໂອ້ຍ ວ່າຊິຂຶ້ນໄປໜ້ອຍດຽວ ມັນຈົນຄ່ຳ. ເອີ ອ່າງ ອ່າງທັນໃຈ ບໍ່ນະ ຫຼືວ່າຕັ້ງຂຶ້ນມາເອົານີ້. ເອີ ແລ້ວກໍເຂົາ ຢ້ານວ່າພັກເຄື່ອງລົງມາ. ບໍ່ ຊຸດເທົ່າໃດ? ເທົ່າໃດ ຊຸດແຕ່ງງານນະ? ຈັກເທົ່າໃດ? ເອົ້າ ນັ້ນ ຄືວ່າອອກບິນມາທາງນີ້ ພັນກວ່າບາດ ພັນກວ່າບາດ 2,000. ກິນເຂົ້າແລ້ວມື້ວານນີ້ງາມ ງາມກວ່ານະ. ງາມແຊບຢູ່ບໍ່ລົດຊາດ? ນາງຍັງອັນນັ້ນຢູ່ ຍັງບໍ່ທັນລະຮູ້. ຄັນລາວບໍ່ມີຮອດ 10 ບາດ ເຈົ້າມີຢູ່. ຍັງເບິ່ງວ່າມັນ ເປັນໜີ້ປ້າບົວຢູ່ ເອົາເອັມຮ້ອຍ. ອັນທອດນັ້ນ ມີຫຍັງ? ຂ້ອຍກິນເອັມຮ້ອຍ ລອງກິນ. ຄວາມເພິ່ນບໍ່ ຢ້ານບໍ່ໄດ້ທຶນນະ ເພິ່ນທອດກ້ວຍນະ ປ້າບົວຍັດຖົງຊອຍ ມັດຊອຍ ຈົນເຈັບມືນະ ຢາກຊີມງີມໜຶ່ງກະບໍ່ໃຫ້ຊີມ ເບິ່ງແດ່. ເອີ ມັນບໍ່ແຕກ ມັນບໍ່ແຕກ ໃຫ້ຊີມໂຕມັນແຕກ ເພິ່ນກ້ວຍນະບໍ່ມີໂຕແຕກ ເລື່ອງຂອງເລື່ອງນະ ເລີຍບໍ່ໄດ້ກິນ. ອັນຄວາມໜຽວນະ ເອີ ພີ່ນ້ອງ ນີ້ລາວຈອງ ນີ້ອັນຈອງຢູ່ນີ້ ນີ້ນະ ຖ້າກິນຂອງອັນແຈກວ່າຊັ້ນ ຂອງແຈກຈັ່ງຊິເມືອບໍ່? ເອີ ກິນຂອງແຈກກໍຈັ່ງຊິເມືອ ເຫັນວ່າຫຼາຍກໍໄດ້ ຈັ່ງລາວຊິໄປແຈກໃຫ້ ບໍ່ ກິນ ເອີ 500 ກໍໄດ້. ນ້ອງທີ ນ້ອງທີຈະໃຫ້ໃຄບໍ່ ໃຫ້ປ້າບົວກິນນຳເດີບໍ່? ຍັງຢູ່ນະ ນີ້ກ້ວຍພ້ອມແລ້ວ. ຮະ? ກ້ວຍພ້ອມແລ້ວຈ້າ. ໄວໆ ໄດ້ອໍເດີເຂົ້າລົວໆ. ເອີ ອໍເດີເຂົ້າລົວໆ ໄວໆ ໄດ້. ເຈົ້າກໍເຮັດພ້ອມແລ້ວ ເຈົ້າກໍໄປຫາກ້ວຍ. ອ່າ ບໍ່ ເອີ ຮະ ເຈົ້າຄືເຫັນນ້ອຍແຖວນີ້ດຽວນີ້. ໂອ້ຍ ເທີໄປທອດໄປງານກັນ ກຳລັງ ກ້ວຍທອດກຳລັງເປັນກະແສຢູ່ພີ່ນ້ອງ. ເທີຊິເອົາໃຫ້ຄົບອໍເດີ ແລ້ວເທີກໍຊິຕັ້ງຫຼັກໃໝ່ຫັ້ນເດ້. ເອີ ມັນອັນຊິສະເດັດ ອ່າ ຈັກໜ້ອຍ ຈະກະສັບຊູມາສັບ ແລ້ວກໍທານ ແລ້ວກໍທອດເລີຍ. ອ່າ ເຈົ້າໃຫ້ມັນແຫ້ງ ມັນຈັ່ງມາຟານ. ຊັ້ນລະມັນຕິດກັນໂພດ ມັນແກ້ຍາກເທີ. ນ້ຳ ມັນຕ້ອງຕາກ ສະເດັດນ້ຳຊະກ່ອນ. ອ່ະ ອຳລາພາຈາກແລ້ວຈ້າພີ່ນ້ອງ. ຊຸດນີ້ນະໄປຕັດກ້ວຍ. ຈັ່ງໃດກໍຂອບຄຸນຄ່ະ ຂອບຄຸນພີ່ໆຈ້າ ອຸດໜູນ ຂອບຄຸນມາກໆນະຄະ ທີ່ສະໜັບສະໜູນ ຂອງເຈ້ຈຽບນະຄະ. ຈ້າ ເຊິ່ງຖ້າເທີຈະໄປ ເປັນກຳລັງໃຈໃຫ້ເຈ້ຈຽບເດີຈ້າເດີ. ເພິ່ນກໍ ຄັນຖ້າ ມາຖ້າໃຫ້ໝູ່ໄປລາກນ້ຳເນາະສູ. ກໍຍາຍຊີ ກໍຍາຍໂສດ. ຂ້ອຍຄິດວ່າເຈົ້າໄປ ເອົາໂລດ ເອົາໂລດ. ໄປແລ້ວຈ້າ ພົບກັນຄລິບໜ້າຈ້າພີ່ນ້ອງຈ້າ ສະບາຍດີ. ແຕ່ມັນໝອກເຂົ້າໄປ ກໍໄປສ່ອງເຈົ້າຂອງ. ມັນໃສ່ ມັນເປີດ ຂ້າງໜ້າມັນເປີດ. ເປີດກໍຊິເປັນຫຍັງ ມັນມີຜ້າໃບຢູ່. ເອີ ມີຜ້າ.